པོ་ད་ཨི་མི་བོ་ཡང་ཡང་ཐོབ་ཅེས་མེད་ནོག། དལ་འབྱོར་པོ་ཐོབ་ཅེས་ལ་ཡང་མ་དཀགས་པོ་ནོག་པ་ལེ། བསོད་ནམས་མེད་ཁན་ཙོགས་བསོད་ནམས་བསགས་ཀག། བསགས་པའི་འབྲས་བུ་ཐོབ་སྟེ་ནོག་ལེ། དག་ས་ཏེ་ནེ་ཏེ་ཙོགས་སེ་ཏེ་ནེ་ཚོགས་བསོད་ནམས་པོ་ང་ཏང་བསགས་དགོས་པ་བསགས་ག་ད་ཟེར་ན་མ་དཀགས་པོ་གྱུར་འདུག་བ་ཡིན། མི་དགེ་བཅུ་སྤོང་གི་ཚུལ་ཁྲིམས་ཡང་དག་པ་སྲུང་བ་ད་ཟེར་ན་སྲུང་ཅེས་ལ་དཀགས་པོ་གྱུར་ཏེ་ནོག་པ། ཡ་ཏེ་ན་ཙོགས་ལ་ཏེ་ནེ་ཕ་རོལ་ཏུ་ཕྱིན་པ་དྲུག་གི་ཏེ་བོ་ན་ཉམས་ལེན་བྱོས་ད་ཟེར་ན་དཀགས་པོ་གྱུར་ཏེ་ནོག་པ། ཏེ་ནེ་མ་ནེ་པད་མ་གྱུར་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་དོན་ལ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་སྨོན་ལམ་བཏབ་པ་ད་ཟེར་ན་ཏེ་ཙོགས་སེ་སྨོན་ལམ་བཏབ་ཅེས་པོ་དཀགས་པོ་གྱུར་ཏེ་ནོག་པ། ད་ཅི་ཟེར་འདུག་ཉ་ལ་མ་ནེ་དག་ས་ཚག་པ་ང་ཏང་ཕ་མེས་པོ་ནི་ཨིན་དག་ས་ཡང་ཡོང་སྲིད་ཅེས་ཟེར་ནོག། ངན་མེ་ཕ་མེས་པོ་ལ་ཏེ་ཙོགས་སེ་ནི་ཧ་གོ་མ་གོ། ཏེ་ནེ་ཨི་ཟུག་སོང་པ་སང་མ་ནེ་ནམ་ཡང་ཆ་ན་མཇལ་ལ་ཆ་ཟེར་ནེ་ཡ་ཏེ་འོང་ཤེས་ཆ་ཟེར་ནེ་ཚེ་རིང་སྲོག་རིང་སལ་ཅིག། ནད་ན་ཚ་མ་སལ་ཅིག། ཤི་ན་ངན་འགྲོ་མ་ངན་སོང་ང་མ་སལ་ཅིག། ང་ལེ་བྱ་བ་ལམ་འགྲོ་ཡོང་ཞིག། འོ་ད་ཏེ་ནེ་ཏེ་མ་ཚད་པའི་ཡང་ཁོ་རང་ཡོད་ན་ཚ་བོ་ཚ་མོ་གཉེན་དྲུང་ནི་ཚ་བོ་ཚ་མོ་ཕྲུ་གུ་གུན་ལ་ཚེ་རིང་ཞིག་ཟེར་ཁན་ནི་ཏེ་ཟུག་ཞིག་སྨོན་ལམ་བཏབ་པ་ནོག། ད་ཏེ་བོ་ཅི་གྱུར་ཏེ་ནོག་ཟེར་ན་འཁོར་བ་འཁོར་བའི་ཆོས་གྱུར་ཏེ་ནོག་པ་ཉ། སངས་རྒྱས་བཅོམ་ལྡན་འདས་ཟུག་ལ་ཏེ་བོ་མི་རག་པ་ལེ། ད་ཏེ་ནང་ནེ་དེ་རིང་ཁོང་ནི་ཀ་ང་ཏང་དེ་རིང་ཡོད་ཇི་བོ་ཚད་མེད་བཞི་ཀ་བོར་ཏེ་ནོག་པ། ད་རེ་ང་ཏང་སྐྱོར། གོ་མེ་ཀ་ཅི་སྐྱོར་ང་ཏི། སྐྱབས་འགྲོ་སྐྱོར། སྐྱབས་འགྲོ་ནང་ལ་བཞག་མ་ཁག་ཅན་ནི་ནོག་ད་ཏེ་བོ་ལེ། ཨི་བོ་མ་ནེ་ངེ་ཅེ་དུས་རྒྱུན་ལ་ད་རེ་མ་ནེ་ཨིན་ན་ངེ་ཅེ་མ་ནེ་འུར་སལ་ཏེ་སལ་པ། ཁྱེན་ནི་ཚང་མ་ལ་ཁྱེན་ན་རག། ཚིགས་པོ་ཁྱེན་ན་རག་པ། ཁོ་ཁ་འཇང་ཨ་རག་པ། ཚང་མས་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་བྱང་ཆུབ་བར་དུ་ཟེར་པོ་ཚང་མས་འུར་བཅོས་ཏེ་དོན་ན་མི་རག། ད་ཏེ་བོ་དོན་ན་ཙོགས་ཤིག་ཁོ་ཨིན་ན་ཟུག་དུས་རྒྱུན་ཅིག་ཟེར་རེ་འདུག་པ། སྦྱང་སོང་སྟེ་ན་ཟེར་ཏེ་ན་ནང་མེད་ལང་ཁོ་ཁ་ནེ་སྦྱང་སྟེ་ནེ་ཡོད་པ། བསམ་རྒྱུ་དྲན་རྒྱུ་ཅང་མེད་པ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་ལ་ཞིག་བཅོན་ཅིག་དང་ཁོ་ཉན་ན་ནོག་པ། ཚིག་གི་བསམ་པ་བཏང་དགོས་ས་ནོག། ང་ཏོག་པ་ལྷོད་བཅོས་ཏེ་འདུག་སྟེ། ད་ཏེ་ཟུག་ཞིག་ད་མ་ནེ་དུས་ཕིང་དགོས་པ་ཉན། སོང་བ་ལེ། མི་ཚེ་བོ་ཏེ་ནེ་མ་ནེ་ཏེ་ཟུག་ཞིག་ཡང་དུས་ཤིག་ཕིང་སྟེ་ང་ཏང་མ་བར་ན། ཏེ་ནེ་མི་ཚེ་ཕེད་པོ་ད་ཁོ་ཤི་སྟེ་གཉིད་ལོག་སྟེ་བུད་ད་ནོག་པ་ཡ། སོང་བ་ལེ། ལོ་100་འཚོ་ཅེས་ཞོར་ན་ལོ་50་བོ་གཉིད་ལོག་སྟེ་ནོག། ཏེ་བོའི་ཀ་ན་མ་ཟ་ལ་དུས་ཤིག་བུད་ཏེ་ནེ་ཨ་ཟུག་ཤིག་བུད་ཏེ་ཟེར་པ་སང་། ད་རྒྱལ་ལ་ཅོ་ཅེས་སི་ད་རྒྱལ་ཅོ་ཅེས་སང་བ་ནེ་མི་ལུས་པོ་བཀོལ་ཅེས་ལ་དུས་མ་ནེ་ཉུང་ངུན་ཅིག་མ་ནེ་མི་རག་པ་ར། ད་ཏེ་བང་ཏེ་ནེ་མ་བཀོལ་ན། ཏེ་ཟུག་ཞིག་ཁྲལ་ཅིག་ལུགས་སྲོལ་ཅིག་ཙོགས་ཤིག་ག་ཆ་ན། ཏེ་ནེ་བདེན་པ་ད་རྒྱལ་ཅོ་ཅེས་སང་བའི་མི་ལུས་རིན་པོ་ཆེ་བོ་སྟོང་ཟད་ལ་ཆུད་ཟོས་ལ་སོང་སྟེ་ནོག། ཏེ་བོ་སོང་པ་སང་ད་རེ་སངས་རྒྱས་ཆོས་ཚོགས་མ་སྐྱོར་ད་ནི་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་མ་མོལ་པིན་ན་ལེ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་ར་ཅིག་ནང་ཅི་ཟེར་ཏེ་ནོག་ལེ། ང་ཏང་སྐྱབས་གནས་དཀོན་མཆོག་གསུམ་པོ་གོ། སངས་རྒྱས་སྐྱབས་སྟོན་པ་པོ་སངས་རྒྱས་ནང་གཅིག། སྐྱབས་དངོས་དམ་པའི་ཆོས་ནང་གཉིས། སྐྱབས་སྒྲུབ་པའི་མཛའ་གྲོགས་ཚོགས་ཀྱི་མཆོག་ཟེར་ན་འཕགས་པའི་དགེ་འདུན་ལ་ཟེར་ནོག། དགེ་འདུན་ནི་ཚོགས་པ། ཚོགས་པ་མ་ནེ་མང་པོ་ཡོད་ཀྱག་པ། ང་ཏང་ཨ་མ་ཚོགས་པ། གཞོན་ནུ་ཚོགས་པ། ཕ་ལན་ཚོགས་པ། ཀོང་རེས་ཚོགས་པ། ད་ནི་བི་ཇེ་པི་ཚོགས་པ། ཏེ་ཟུག་ཚང་མ། འི་བོ་ཚོགས་པའི་ནང་ནེ་མཆོག་པོ་ལེ། མཆོག་ཟེར་ན་ཚང་མའི་སང་རྩ་ཅན་འཇིགས་པོ་ཚོགས་པ་བོ། དགེ་འདུན་གྱི་ཚོགས་པོ་ཟེར། འོ་ཏེ་བོ་ཟེར་ནོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་ན་སྐྱབས་ཡུལ་ཚང་ཏེ་ནོག་ཏེ་བོ། སྐྱབས་ཡུལ་སུའི་སྐྱབས་བཅོལ་ལ་ཁྱེད་ཅེ་ཟེར་ན། འཇིག་རྟེན་བྱེད་པ་པོ་ཟེར་ཏེ་མ་འགྲིག་པ་ལེ། ཡང་དང་པོ་ཞིག་ང་ཞེ་ཕ་ལ་སེ་ལ་ཏེ་ཅི་ཏོང་ཞིག་ལྷ་ཞིག་གི་ཀླུ་ཞིག་ཡོད་ཟེར་ན་ཏེ་བོ་སྐྱབས་བཅོལ་ཏེ་མ་འགྲིག་པ། སྐྱོབ་ཐུབ་ཅེས་ཟིན་མེད་ནོག་པ། ང་ཏང་སྐྱབས་ངོ་མ་སྐྱོབ་ཐུབ་མཁན་པོ་འཁོར་བ་དང་ངན་སོང་བའི་སྡུག་བསྔལ་ནི་སྐྱོབ་ཐུབ་མཁན་པོ་སུས་ཐུབ་པ་ནོག་ཟེར་ན། དག་ས་ང་ཏང་མོལ་མཁན་ནང་བཞིན་ནི་སངས་རྒྱས་ཆོས་དང་དགེ་འདུན་ཚང་ཀེ། ཏེ་སངས་རྒྱས་སི་ཀ་ཟུག་སྐྱོབ་པ་ནོག་ཟེར། སངས་རྒྱས་སི་སྐྱབས་སྟོན་པ་པོ་བོ་ནོག། སངས་རྒྱས་སི་ཆོས་པོ་གསུངས་སྐབས། ཏེ་ཆོས་པོ་ལ་བརྟེན་ཏེ་ཏེ་ནེ་ང་ཏང་སྐྱབས་ཅེས་ཟེར་ནོག། སོང་བ་ལེ། ཏེ་ཆོས་པོ་སྒྲུབ་ཅེས་ལ་ཡ་ཏོ་ཅོ་མཁན་པོ་སུ་ནོག་ཟེར་ན་འཕགས་པའི་དགེ་འདུན་ཨིན་ནོག། ད་དགེ་འདུན་པ་གཉིས་འོག་བ་ནོག་ལེ། འཕགས་པའི་དགེ་འདུན། འཕགས་པའི་དགེ་འདུན་པོ་བྱང་ཆུབ་སེམས་དཔའ་བོ་ལ་ཟེར་ནོག། ད་ཏེ་བོ་ང་ཏང་མིག་བཙུགས་ཅེས་མེད་པ་སང་འོ་ཁོང་འཕགས་པ་སྤྱན་རས་གཟིགས་ཙོགས་ཤིག་ཡོད་ན་ཅིག་ཅིག་པོ་ཏེ་ནེ་དགེ་འདུན་ལ་འགྲིག་ག་ནོག། ཡ་རྗེ་བཙུན་སྒྲོལ་མ་ཙོགས་ཤིག་ཡོད་ན་ཏེ་ནེ་འཕགས་པའི་སེམས་མ་ནོག་པ། ཏེ་ཡོད་ན་ཅིག་ཅིག་གི་འགྲིག་ག་ནོག། ད་ཏེ་བོ་མེད་པ་སང་དགེ་ཚུལ་སློང་བཞི་ར་ཞིག་བོར་ཏེ་ནོག། དགོན་སྡེ་ཁག་ཡོད་མཁན་ནི་དགེ་སློང་དགེ་ཚུལ་བཞི་བ་དགེ་འདུན་ནི་ཚབ་ཞིག་བོར་ཏེ་ནོག། ཨ་བོ་ནི་ཚབ་འཕགས་པའི་དགེ་འདུན་མེད་པ་སང་སོ་སོའི་སོ་སྐྱེ་དགེ་འདུན་ཟེར་ནོག། དགོན་པའི་ནང་བཞུགས་མཁན་ནི་ཏེ་བོ་ལ་ འཕགས་པའི་དགེ་འདུན་ཟེར་ད་ང་ཏང་ཨིན་ན་ཟུག་ཟེར་ད་འཕགས་པའི་དགེ་འདུན་ཟེར་ཏེ་ཟེར་ར་ནོག། ད་ང་ཏང་མ་དད་པ་ཤུགས་ཤིག་ཟེར་ཏེ་ནོག། ད་འཕགས་པའི་དགེ་འདུན་པོ་ཁོ་རང་པོ་འགྱུར་ར་ལ་བྱང་ཆུབ་སེམས་དཔའ་གཅིག་གཅིག་ཡོད་ན་འགྲིག་ག་མེད་ར།